ሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤርትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በአርእስ አክባር ነአስተብዴ። ዝክረት 37 ሰነት መደውሻሽ ናደው እዝ ወተሕሪር መዲነት አፍዐበት እብ ነያረት ተዐየዳ። ዲብ ወጠንየት እስብዳልየት መርጅዕየት ብርሃን ዓይነ ዐመልየት ቅርሐት ወጋላኮማ ገብአ ሀላ። ዲብ ሙዴርየት ስነይ መሻረከት አጀኒት ዲብ ረውደት ዐቦት ከም አምጸት ሐበራ። ሕኩመት ናይጄርያ እብ ብትሮል ርዙቅ ላቱ አካናት ደውለት ሓለት ብጽዓ አወጀት። ፖላንድ ምስል ሩስያ ወቤላሩስ ለትራክብ ሕዱድ እብ መትፈጅራይ እግል ተኬልቡ ከም ተሐበረት። እትሓድ ኦሮባ እግል ሸበከት ሐብረ ጎግል ቀራመት እግል ተድፍዓ ከም ቀረረት ጌመመት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዓዴ። ዝክረት 37 ሰነት መደውሻሽ ናደው እዝ ወተሕሪር መዲነት አፍዐበት እት ዮም 19 ማርስ እብ ነያረት ተዐየዳ። ለእብ አሲራት ደረሳ ወዴሽ ለተለ በርናምጅ ዝክረት ዲብ ፍርቀት ዓዳት አልጌን ወናይ ክፈል ዴሽ 31 ለቀደመቱ ዕፍ ዓዳት ወፈን ናይረት ዐለት። ሙዲር ሙዴርየት አፍዐበት አሰይድ አሕመድ መሐመድ ኑር ረጀብ ዲብ ለአስመዐያ ከሊመት፣ ቀደም 37 ሰነት እብላ ገብአ ዐመልያት መደውሻሽ ናደው ዲብ ታሪክ ሰውረትና ዐቢ ዐውቴታት ዐስከርየት ወዲፕሎማስየት ለረከብነ ዲቡ ሕርየት ኩሉ ወጠን ባብ ለከስተ ከምቱ አፍሀማ። አሰይድ አሕመድ ናይ ዮም ዓመት ዝክረት ዲብ ምዕራፍ ታሪክ ፍንቲት ገብእ ሰበት ህሌት፣ መዋጥኒን መርሐለት ለትጠልቡ ዋጅብ እግል አትምሞ ዲመ ዱልያም እግል ልግብኦ አትፋቀዳ። መስኡል መዲነት አፍዐበት አሰይድ መሕሙድ ሼክ ሓምድ እብ ጀሀቱ፣ ለበርናምጅ ዝክረት ምንለ ዝክረት እንዴ ሐልፈ ልእከት ዐባይ ከምቡ እንዴ ሐበራ፣ መዐደየት ታሪክ ሰበታ እብ ለትወቀለት እግል ትትከደም አትፋቀዳ። ዴሽ ሸዕቢ ተሕሪር ኤርትርያ ምን ዮም 17 አስክ ዮም 19 ሰነት 1988 ዲብለ ወደዩ ህጁማት፣ እግል ንዛም እስትዕማር ደርግ ለትመከሐ ዲቡ ለዐለ ዝያድ 20,000 ዴሽ ለዐለ ዲቡ ናደው እዝ ምን እግል 10 ሰነት ሸፍ እተ ዐለት ዲበ ጀብሀት ነቅፋ መደውሻሽ ከም ወደ ሐበረ። እስብዳልየት መርጅዕየት ብርሃን ዓይኒ ዐመልያት ቅርሐት ወገላኮማ ገብእ እላ። ተፋሲል እግል ለሀለ ግናቱ ምን ሳልሕ ሙሰ ወድ ሐቢብ እግል ልትቀደም። ዲብ ወጠንያይት እስብዳልየት መርጅዕየት ብርሃን ዓይኒ እብ መዓወነት ኤሪትርይን ወዲብ ካሊፎርንያ አሜሪካ ለመርከዙ ኪዩር ብላይንድነስ ለትሰመ ሐሽም ሐካይም ዐመልያት ቅርሐት ዕን ወግላኮማ ገብአ ሀላ። እትሊ ምን ዮም 17 እስክ 23 ማርስ ገብእ ለሀለ ወራታት፣ እስክ እለ እግል ዝያድ 300 አንፋር ናይ ቅርሐት ወእግል ዝያድ 10 ህዬ ዐመልያት ግላኮማ ስርጉል ሀላ። እግለ ሐሽም ሐካይም ኪዩር ብላይንድነስ እንዴ ከምከመ ለመጽአ ነፈር ቦርድ ዳይሬክተራት ዶክተር መንግስ ባይሩ፣ ለዐመልያት ክፋል ወአተላላይ ናይለ እት ለአትቀባብሎ ለወድዉ በርናምጅ ዐመልያት ወተእሂል ክምቱ እንዴ አሸራ፣ መጥመጦርለ ከደማት ዐመልያት እግል ኤሪትርይን ሐካይም ለአደርሶ ወተጃርቦም ካፍሎ ክም ሀለው ወደሐ። መሕበሮም ዐደድ ሐማይም ቅርሐት ዕን ዲብ አንቀሶት፣ ቴክኖሎጂ ዲብ ዐደዮት ወሰዳይት አላት ሕክምነ ዲብ ሂበት ክም ልትዓወን ለአሸራ ዶክቶር መንግስ፣ ዲብለ በርናምጅ ተእሂል ሰማን ናይ ሐቆ መድሐራት ኤሪትርይን ደረሳ ሻርኮ ክም ህለው ሐበራ። እትሊ ዐመልያት ወተእሂል ለከምከመ በርናምጅ ሻርኮ ለህለው ኤሪትርይን ሐካይም እብ ጀህቶም፣ ለተእሂል እግለ እብ ነዘር ለእሙሩ ለዐለው እብ ፍዕል እግል ልጠውሩ ክም ሰደዮም ሸርሐው። ሜዲካል ዳይሬክተር እስብዳልየት ብርሃን ዓይኒ ዶክቶር ካሕሳይ ፍሰሐጽዮን ህዬ፣ ለበርናምጅ ለበዝሐ እብ ሸባብ ላቶም ኤሪትርይን ሐካይም ገብእ ሰበት ሀላ፣ ምንለ ናይለ ሐልፈ ሰኖታት ክም ልትፈንተ እንዴ ሐበራ፣ ዲብለ መጽእ መቅደረት ኤሪትርይን ሐካይም እግል ትትወቀል ዲብ ተእሂል እንዴ ረከዘው ክም ሸቁ አፍሀማ። መትሰባል ወምራድ ኤሪትርይን ሐካይም ለሐመዳ በዐል መቅደረት ዐመልያት ግላኮማ ዶክቶር ቶማስ ታይሪ እብ እንክሩ፣ ገብእ ለሀለ ዐመልያት ወተእሂል እግላ ዲብለ መጽእ ወክድ እብ መቅደረት ኤሪትርይን ሐካይም እግል ልግባእ ለልስአ ዐመልያት ግላኮማ አርደት ለለአጠፌሕ ክም ገብእ ለቡተ ደማነት አከዳ። ነሐምደከ ሳልሕ ወድ ሐቢብ። ዲብ ብዕድ ኸበር ምን ንትዐዴ፣ ዲብ ሙዴርየት ስነይ መሻረከት አጀኒት ዲብ ረውደት ዐቦት ከም አምጽአ፣ መስኡለት መጣብዐት በቃዐት ረውደት ዲብለ ሙዴርየት መምህር ሰናይት ረዘነ ሐበረት። ከደማት ረውደት እብ ደረጀት ሙዴርየት ምን ሰነት 2001 ወ2002 እብ ሕዱድ ብንየት ተሕትየት ወመቅደረት ሙደርሲን ከም በገሳ እንዴ አሸረት፣ እትለ መደት እላ ዲብ 10 ረውደት ሐድ 1100 ደረሳይ ከምሰል ህለው፣ እሊ ህዬ ምንላ ሐልፈት ሰነት እብ 18.6 ምእታይት ዐቦት ከም አርአ አፍሀመት። ለረውደት ናይ ስስ ናይ ሕኩመት ወአርበዕ ህዬ ናይ ብሕተ ከምተን እንዴ አሸረት፣ እብ አሳስ መቅረሕ ውዛረት ተዕሊም ወራታት ከም ወድያ ለልትሐመድ ዶር ቀድመ ከምሰል ህለየ አፍሀመት። ከደማት ረውደት ዲብ አዳለዮት ጅነ ባቅዕ እግል ረውደት መትአንብተይት ደማነት ኖስ ጅነ ከምሰልሁማ ጠውሮት በቃዐት ገሮብ ወዐቅል ጅነ ፍገሪት ዐባይ ከምቡ እንዴ ሐበረት፣ እሊ ሀደፍ እሊ እግል ልትወቀል ዋልዴን ወመሻረከቶም እግል ለአዚዶ ትፋቀደት። ሙዲር ረውደት መምህር ኤልሳ አንገሶም ወሙዲረት ረውደት ፍረሰላም መምህር ተክለአብ ተኸስቴ እብ ጀህተን፣ እሊ ወክድ እሊ ፈሀም ሙጅተማዕ ዲብ ሐዞት ረውደት ሰበት ወቀለ መሻረከት ደረሳ ከም ወቀለት እንዴ ሸርሐያ፣ ዋልዴን መዓወነቶም እግል ለአዚዶ ተሐሰበያ። እት ሀደፍካ እግል ትብጸሕ ምራድ ወመባደረት ሙህም ከምቱ፣ ዲብ ወጠንያይ እምትሓን ካልአይት ደረጀት ሻርከ ለህለያ እማት ሐበረያ። ዲብ ንቅጠት ሐጋዝ ዲብ ወጠንያይ እምትሓን ካልአይት ደረጀት ሰነት 2024 2025 ሻርከ ለህለያ እማት ምራድ ወመባደረት ሐቆ ህሌት፣ እት ሀደፍካ እግል ትብጸሕ ለከረዕ ከምሰል ኢሀለ ሐበረያ። እለን እብ ሰበብ ህዳይ ወውላድ ጨቅጥ ዓዳት፣ መሕበራይ መሻክል፣ ሪም መዳርስ ወብዕድ ምህሮ እግል ልጠልቀ ቅሱባት ለጸንሐያ እማት ምህሮሀን እግል ለአተላልያ እብለ ገብአ እግለን ምራድ ወእበ በገሰያ እግሉ ምራድ ዋጅብ መዳሊት እንዴ ወደያ ዲብ ወጠንያይ እምትሓን ሻርከ ክምሰል ህለያ ወደሐያ። እለን ዲብ ንቃጥ ሐጋዝ ለእምትሕነ ለህለያ ዐመሲ ወመሳኪን ለልትረከበ ዲበን 27 እማት፣ 20 ምን አቅሊም ዐንሰባ ሙዴርየት ሀበሮ፣ ለሰቡዕ ህዬ ምን አቅሊም ጋሽ በርካ ሙዴርየት መንሱረ ለመጽአያተን። ህተን ውዛረት ተዕሊም ለተሀየበያሁ በክት ወአርዛቅ እንዴ ትነፈዐያ፣ እለ ደረጀት እለ ሰበት በጽሐያ፣ እግል ተቅይር ሐያተን እግል እማት ብዕዳት ህዬ መሰል ሰኔት ጋብአት ክምሰል ህለያ ሐበረያ። ሱፐርቫይዘራት ወመስኡሊን ተዕሊም ሙዴርየት ሀበሮ ወመንሱረ እብ ጀህቶም፣ ለእማት እግለን መስኡልየት መሻክል እንዴ ከህለያ ወቅዌት እንዴ አብደያ፣ እለ ደረጀት እለ ባጽሓት ክምሰል ህለያ ዲብ ድዋረን ለህለ ካጥፍ ሀም እግል ልሰይሓ ዶር ውቅል እግል ለሀለ እግለን ክምሰል ቀድር አፍሀመው። ዲብ አንጎላ፣ ሆላንድ፣ አሜሪካ ወኖርወይ፣ መስር ለነብሮ ኤረትርይን 8 ማርስ እድንያይት አምዕል አዋልድ አንሳት ለዐይዶ ዲብ ህለው፣ ዲብ አውስትራልያ እጅትማዕ ሸዐብ ገብእ ዲብ ህለ፣ ዲብ ርያድ ወጅደ ስዑድየ ህዬ ወጠንያይ እምትሓን ካልአይት ደረጀት ገብእ ህላ። አዜማ ተፋሲል እግል ለሀለ እግልናቱ ምን ከልሹም መሐመድ ደባስ እግል ንታብዑ። 8 ማርስ፣ መትዓታቅ አዋልድ አንሳት እግል ዐማር እት ሐንቴላ ትብል ስቅራት ዲብ አንጎላ፣ መዳይን ሉዋንዳ፣ ሉላንጎ፣ ካቢንዳ፣ ዋምቦ ወበንጌላ እብ ነያረት ዲብ ትትዓየድ፣ ዲብ ሆላንዳ በህለት ኔዘርላንድስመ፣ ዲብ መዳይን ሮተርዳም፣ ላይደን፣ ዝዎለን ወክሮኒንገን ዶር ኤረትርያይት ዲብ ዐማር እበ ለርኤ ዕፌ ትዘከረት። ዲብ አሜሪካመ፣ ዲብ መዳይን ሴንት ፖል፣ ሚነሶታ፣ ግራንድ ራፒድስ፣ ሚቺጋን፣ ኢንዲያናፖሊስ፣ ኢንዲያና፣ ክምሰልሁመ ዲብ ካይሮ፣ መስር ለነብሮ መዋጥኒን፣ ገለዶም እግል ለትወቀለ ዐማር እንዴ አጀደደው፣ ክምሰል ዐየደዋ ምን ለባካት ለበጽሐተነ ሐብሬ አፍሀመት። እሊ ክእነ ዲብ እንቱ፣ ዲብ ኖርወይ መዳይን ኦስሎ፣ ታቫንገር፣ ትሮንድሃይም፣ ክሪስቲያንሳንድ፣ ባሩም፣ ትሮምሶ፣ በርገን፣ ሆኔፎስ፣ ቮልዳስሞራ፣ ዮቪክ፣ ሺየን፣ ሃመርን ወዩስሃይም ለህለው ኤረትርይን፣ እግል 8 ማርስ ምስትንክር ወፈራሰት ኤረትርያይት ለለርኤ ወለነይር ዕፌ እቡ ዐየደዋ። እብ ጀህት ብዕደት፣ ኤረትርይን ስካን አውስትራልያ፣ እት ዮም 15 ማርስ ዲብ መዲነት መልበርን ዲብ ሓድረት ሓለት ወናይ አቅሊምና ክምሰልሁመ መርሐለት ለተረፍዖም ተ መስኡልየት ዲቡ ለረከዘ ሰሚናር ሸዐብ ወደው። ዓም ቆንስል ኤረትርያ እተ ደውለት አሰይድ መሓሪ ተኸስተ ተውዴሕ ርሒብ ሐቆ ለህባ፣ ሰባተት ወመዓወነት መነዘማት ወጠን ሐዞቱ ውቅል ክምሰልተ ወደሐ። ኤረትርይን ስካን አቅሊም ቅብለት ምውዳቅ ጸሓይ ናይ ቃረት ቅብለት አሜሪካ ህዬ፣ እት ዮም 15 ማርስ ናይ ሖል ወዐላ ተናዚም ወጠን ዲብ መዲነት ሲያትል ወደው። መስኡሊን ኩለን ተነዝማት ወጠን ናይለ ሐልፈት ሰነት ተቃሪር እብ መጆብ ለዐለ ዐውቴታት ወለትረአ ነዋቅስ ቀድሞ ዲብ ሀለው፣ መሻርከት ህድግ ርሒብ ወደው ዲቡ። መትምማይ ቀድያት ሰፋረት ኤርትርያ እት አሜሪካ አሰይድ ብርሃነ ገብረህይወት እትላ ቀደመዩ መሓደራት፣ አንፋር ተናዚም ወጠን ክምላ እት ክል ዶል እንቡት ለሀላ መሻርዕ ዐማር ዶሮም እግል ልወቅሎ አትፋቀዳ። ዲብ መዲነት ፖርትላንድ ኦርገንማ እት ዮም 16 ማርስ ዲብላ ገብአ ሰሚናር ሸዐብ፣ አሰይድ ብርሃነ ገብረህይወት ዲብ ሓድረት ሓለት ዐድና ወድዋርና ተውዴሕ ርሒብ ቀደመ። እሊ እብ ለሸብህ፣ ዲብ መዲነት ቦሎኛ ኢጣልያ እት መትቀዳም መጃል ምህሮ ዲብ ኤርትርያ ለረከዘ ሰሚናር ሸዐብ እት ዮም 16 ማርስ ገብአ። ዓም ቆንስል ኤርትርያ ዲብ ሚላኖ አሰይድ ተክለሰንበት ኢማም እትላ ቀደመዩ ሸርሕ፣ ኤርትሪን ስካን ኢጣልያ ዲብ መጃል ምህሮ ዶሮም እግል ለአግዱ፣ እብ ድዋር ድዋሮም ወእብ ተነዝማቶም አትፋዝዖት እንዴ ወደው መባደረት እግል ልንሰኦ አትፋቀዳ። መስኡል መሕበር ጃልየት ኤርትሪን እት ኢጣልያ እብ ጀሀቱ፣ ለትመሳዋ አብካት ምህሮ እግል ልትአከድ ክምሰልሁመ፣ በቃዐት ወመትጃግረት ምህሮ እግል ልትወቀል ገብእ ለጸንሐ ወራታት እንዴ አሸራ፣ ኩሉ ኤርትርያይ ዶሩ እግል ሊዴ ክምሰል ወጅብ አፍሀመ። መሻርከት እብ ጀሀቶም፣ ዲብ አቅርደት እግላ ትትበነ መድረሰት ሰዳይት ክምሰል ወዱ አከደው። እምበል እሊ፣ እብ መስኡል ቀድያት ሸዐብ ወመነዘማት ሸዐብ አሰይድ ግርማይ ሀብተሚካኤል ለገብአ እሊ ለሸብህ እጅትማዕ ዲብ መዲነት ባሪ፣ እብ መስኡል ወጠንያይት ለጅነት ኢጣልያ አሰይድ ሀይለ መድሃኔ ወእብ መስኡል ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት ናፖሊ ክምሰል ገብአ ለበጽሐተነ ሐብሬ አፍሀመት። ዲብ ብዕድ ከበር፣ ወጠንያይ እምትሓን ካልአይት ደረጀት ማትሪክ እት ዮም 17 ማርስ ዲብ መዳርስ ኤርትርያ ዲብ ካርጅ፣ ዲብ ጅዳ ወሪያድ ስዑድያ አንበታ። እትሊ ጅዙእ ናይላ እት ቀበት ዐድ ዲብ 14 ንቅጠት ገብእ ለሀላ ወጠንያይ እምትሓን፣ 32 አንሳይት ለልትረከበ ዲቦም 72 ደረሳይ ሻርኮ ህለው። ነሐምደኪ ከልሹም መሐመድ ደባስ። እግሉ ታብዕ ጸናሕኩም። ምስል አክባር ቀበት ዐድ ቱ ለጸናሕነ፣ ሐቆ ለመትዐደይት ህዬ እብ አክባር ካርጅ እግል አቅብለኩም። ዲብ አክባር ካርጅ ምን ንትዐዴ፣ ሕኩመት ናይጄርያ እተ እብ ብትሮል ርዙቅ ላቱ አካናት ደውለተ ሓለት ብጽዓ አወጀት። ለሕኩመት እለ ምስዳር እላ ለነስአት ዲብለ ባካት ለጀረ ዘማቲ ወደማር ክጡጥ ብትሮል እብ ብዝሐ ከምሰል መጽአ እንዴ አሸረት ቱ። ለሓለት ብጽዓ እግል ስስ ወረሕ ከምሰል ተአተላሌ ለሐበረ ርኢስ ናይጄርያ ቦሎ፣ ዲብ ፈዕል እግል ልውዓል አላፍ አንፋር ዴሽ ወቅዋት አምን ፖሊስ ከምሰል አትፈረረው አፍሀመው። ዲብ ናይጄርያ ዲብ ክጡጥ ብትሮል ከምሰልሁመ ዲበ ቦጥ ለጸዕነያ አው ህዬ ብትሮል ለጸዕነየ ቦጣት ለጀረ ትሉሉይ መፈጅራይ ከም ዘማተ ለልትጻበጥ ከምቱ ለሐበረ ለተቃሪር፣ እሊ እብ ገበይ እግል ልትከረዕ ዶር ኢጃቢ እግል ለሀሉ እግሉ ከምሰል ቀድር ጌመመው። ናይጄርያ እብ አርዛቅ ብትሮል ታጅረት ምንማተ፣ እብ ሰበብ መሻክል ወአምን መትነፍዐት አርዛቅ ከም ኢትገብእ መተቅብለት ለሐብሮ። ለበዝሕ ምን ሸዐብ ናይጄርያ ምን ብዕዳት ድወል ለልትዘበ ብትሮል ከምሰል ልትነፍዖ ተቃሪር ለሐብሮ። ፖላንድ ምስል ሩስያ ወቤላሩስ ለልአትራክብ ሕዱድ እብ አልቃም እግል ትኬልቦ ከምቱ ሐበረት። ለደውለት መትነፈዕለ መትፈጅራይ ምን ልትከረዕ እትፋቅ እዲና ከም አንሰሐበት ሐቆለ ሐበረቱ ለምስዳር እለ ትመስል ህሌት። ፖላንድ ወድወል ባልቲክ ምን ሰነት 1977 ለፈረመዉ ወዝያድ 160 ደውለት ለፈረመየ ዲቡ እትፋቅ እዲና ከምሰል ሐልፋ ለሰለስ ወረሕ አምዕል ለፈርግ ከምሰልቱ ልዘከር ህለ። ጀምሁርየት ቻይና፣ ህንድ፣ ሩስያ ወአሜሪካ ለትረከበ ዲበን ገሌ ድወል ዲብ መዲነት ኦታዋ ከነዳ ለትበጽሐ እትፋቅ ከም ኢፈረመያ ለሐብሮ። ፖላንድ ምስል ሩስያ እግል ትምጸእ ለትቀድር ፈርሀት እግል ትግባእ አው እግል ትጋብህ ለምስዳር ከም ትነስአት ሕብረት ህሌት። ምናተ ሩስያ ስያደተ እግል ተአድምን እንዴ ምን ኢገብእ፣ ድወል ብዕዳት እግል ትህጀም በርናምጅ ልግባእ ወምራድ ከምሰል አለባመ ሕብርት ህሌት። እሊ ክእነ ዲብ እንቱ፣ ፖላንድ ዲብ ዐስከርየት ቅድረታ እግል ተአተርድ ሰላሕ ነወውየት እግል ትምለክ ስታት ከምባ ወደሐት። ሐቆ መትአንባት ሐርብ ዩክሬን፣ ዲብ መንጥቀት ምፍጋር ጸሓይ ለትከለቀ ኢመስኩበት አምን፣ ድወል አቅሊም ዐስከርያይ መቅደረተን እግል አተርዳ ከምሰል ቀሰበያ ሰብ መቅደረት ለአሽሮ። ናይ ደንጎበ ከበር። እትሓድ እሮባ ምስል ናይ አሜሪካ ሸበከት ሐብሬ ጎግል እብ 10 ምእታይት ናይ ሖል ዝቤሀ ቅራመት እግል ተድፍዓ ከምሰል ቀድር ጌመመት። እሊ ለተሐበረ ለሸሪከት እተያ እግል ተዓቤ ቀዋኒን ዕዳጋ ከይድ ከም ጸንሐት ሸክወተ ሐቆለ ቀደመቱ። ጎግል ዲብ አንቀሶት ደማነት ውኪደት ቃኑን ቅዱም ለሀለ ሸክዋት ቢልዮናት ዶላራት ቅራመት እግል ትግበእ ዲቡ ለቀድር ከምሰልቱ ሽሩሕ ህለ። ለሸበከት እት ሰነት 2024 ሐድ 1.5 ቢልዮን ዶላር እተይ ከም ረክበት ተቃሪር ለአሽሮ። እትሓድ ኦሮባ እተ ሐልፈት 20 ሰነት እለ ሸሪከት እላ እብ ሽብህ ሸክወት ሐድ 9 ሚልዮን ዶላር ቅራመት ቅርርት ዲበ ከምሰል ዐለትመ ህዬ ለልዘከር ቱ። አክባር ለሐልፌኩም አርእስ አክባር እንዴ ደገምነ እግል ንሳረሕ ምንኩም። ዝክረ 37 ሰነት መደውሻሽ ናደው እዝ ወተሕሪር መዲነት አፍዐበት እብ ነያረት ተዐየዳ። ዲብ ወጠንየት እስብዳልየት መርጅዐት ብርሃን ዓይኒ ዐመልያት ቅርሐት ወገላኮማ ገብእ ህሌት። ዲብ ሙዴርየት ስኔ መሻረከት አጀኒት ዲብ ረውደት ዐቦት ከም አምጸት ሐበራ። ሕኩመት ናይጄርያ እብ ብትሮል ርዙቅ ላቱ አካናት ደውለተ ሓለት ብጽዓ አወጀት። ፖላንድ ምስል ሩስያ ወቤላሩስ ለልትራከብ ሕዱድ እብ መትፈጅራይ እግል ትኬልቡ ከምቱ ሐበረት። እትሓድ ኦሮባ እግል ሸበከት ሐብረ ጎግል ቅራመት እግል ተድፍዐ ከም ቀድር ጌመመት። እግለ መታብዐትኩም ዲብ ሐምድ፣ እግል ዮም ለአዳሌንሆ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።